སྐབས་སུ་གནས་ཚུལ་གཟིགས་མཁན་ལྷན་རྒྱས་ཚང་མ་ལ་ཇུ་ལེ། དེ་རིང་གི་གནས་ཚུལ་ཀུན་དང་པོ་ང་པད་མ་རན་ཚང་མའི་སང་སྔོན་ལ་གནས་ཚུལ་ཁག་ཆེ་ཀུན། ལ་དྭགས་སི་ནང་ང་དེ་རིང་ཉིན་ཟླ་གསུམ་ཀོ་ཝིཌ་19་པོ་ཟི་ཊིབ་ངོ་རྟགས་སོང་སྟེ་ནོག། དེ་རིང་འཛམ་གླིང་སྤྱིའི་ཟླ་ནེ་ཁོར་ཡུག་གི་ཞག་རྩི་ཞིག་དང་ནོག། ཡང་བློན་པོ་ཟུར་པ་ངག་དབང་རིག་འཛིན་ཇོ་རུའི་སྐུ་གཤེགས་པི་རྣམ་རྒྱལ་ལི་དྲན་གསོའི་ཕིའ་དྲན་རྟེན་ཞིག་བཞེངས་ཅེས་ལ་ལ་དྭགས་གཞུང་མངའ་སྡེ་ཞུ་བ་ཕུལ་ལ་མཛད་དེ་ནོག། ཀ་ས་ད་གནས་ཚུལ་ཀུན་ཞིབ་གསལ་དང་མཉམ་པོ། ལ་དྭགས་གཞུང་མངའ་སྡེ་ཁམས་བདེ་ལས་ཁུངས་སི་མི་ཌི་ཡ་བུ་ལེ་ཊིན་སྤེལ་མཁན་ནང་བཞིན་དེ་རིང་ཆུ་ཤོད་ཡོག་མེ་ཀོ་ཝིཌ་ལེ་བོ་ར་ཊོ་རི་ཀ་སེམ་པལ་23ཏེསྟ་བཅོས་ཏེ་ནོག། ཡང་དེ་ནང་ནེ་རི་པོརྚ་གསུམ་ཀོ་ཝིཌ་19ནི་ནད་སྦྱར་མཁན་ཡང་ན་ཀོ་ཝིཌ་19་པོ་ཟི་ཊིབ་ངོ་རྟགས་སོང་སྟེ་ནོག། ནད་པ་གསུམ་མི་ནང་ནེ་ནད་པ་གཅིག་གླེ་རྫོང་ནེ་དང་ནད་པ་གཉིས་ཀར་གིལ་རྫོང་ནེ་ནོག། དེ་རིང་འཛམ་གླིང་སྤྱིའི་ཟླ་ནེ་ཀ་ཁོར་ཡུག་གི་ཞག་གི་ཚུལ་ལ་རྩི་ཞིག་དང་ནོག། ཡང་ཁོར་ཡུག་སྲུང་སྐྱོབ་བི་ཐོག་ག་འཇིག་རྟེན་ནི་ཡུལ་སྣ་ཚོགས་ཤིག་གི་ནང་ང་སྒྲིག་རིམ་སྣ་ཚོགས་ཤིག་གྲ་སྒྲིག་མཛད་དེ་ཞིག་དང་ནོག། གཙོ་གཞུང་གི་ཁོར་ཡུག་གི་སྐོར་བློན་པོ་པྲ་ཀཱཤ་ཇཱ་ཝྲེ་ཀར་རི་ཞག་གི་སྐབས་ཨར་བན་ཕོ་རེསྟ་འཆར་གཞི་འགོ་འཛུགས་རྟེན་འབྲེལ་མཛད་དེ་ནོག། Have introduced the scheme of urban forest, and we have decided to launch our Nagarvan program, urban forest program, in 200 corporation cities of India. We started in Pune in 2015, and that is the model for improving the forest, urban forest in 200 cities. ये जन आंदोलन होगा और इसलिए सबको साथ आकर काम करने का मैं अपील करता हूँ। ལ་དྭགས་གཞུང་མངའ་སྡེའི་ལེཕ་ཊེ་ནེནཊ་ག་ཝར་ནར་ཨར་ཀེ་མ་ཐུར་རི་དེ་རིང་རཱཇ་ནི་ཝཱས་སི་ཀ་ཀུ་ཤུའི་ལག་ཚུགས་བཙུགས་ཅེས་དང་མཉམ་པོ་འཛམ་གླིང་སྤྱིའི་ཟླ་ནེ་ཁོར་ཡུག་གི་ཞག་རྩི་མཛད་དོག། འི་སྐབས་ཁོང་ངི་སྲིད་བློན་ནི་བཀའ་ནང་བཞིན་ལ་དྭགས་ཀར་བོན་ནིའུ་ཊྲལ་གནས་ས་ཞིག་གྱུར་བཅུག་ཅེས་སི་ཀ་ཕྱག་ལས་མཛད་མཁན་ནི་སྐོར་ལའང་འཕྲོས་གཏུག་ག་མཛད། དེ་རིང་འཛམ་གླིང་སྤྱིའི་ཟླ་ནེ་ཁོར་ཡུག་གི་ཞག་གི་སྐབས་ལ་དྭགས་ཨ་མ་ཚོགས་པའི་དབུ་སྐྱོང་ཚེ་རིང་ཆོས་སྒྲོན་ནི་དབུ་བཞུགས་སི་ནང་ང་ཆུ་བི་ཀ་གཙང་སྦྲའི་ལས་འགུལ་བསྡུས་པ་ཞིག་གི་གྲ་སྒྲིག་མཛད་དོག། ཡང་ཝུ་མེན་ཨེ་ལ་ཡན་སི་འཐུས་མི་གུན་ནི་མི་མང་གུན་ལ་ཤོག་ཁྲེལ་མ་བཀོལ་ལ་ཁོར་ཡུག་སྲུང་སྐྱོབ་མཛད་ཅེས་ལ་ཞུ་བ་ཕུལ་ལ་མཛད་དོག། འཛམ་གླིང་ངི་ཁོར་ཡུག་གི་ཞག་གི་སྐབས་དེ་རིང་མ་ཧཱ་བོ་དྷི་ཚུགས་ཀ་མཛད་མཁན་དགེ་སློང་སངྒ་སི་ནི་མི་མང་གུན་ལ་སྒོ་ལྕང་ལག་ཚུགས་བཙུགས་ཅེས་སི་དམ་བཅའ་མཛད་ཅེས་ལ་ཞུ་བ་ཕུལ་ལ་མཛད། དེ་ནེ་ང་ཏང་འཇིག་རྟེན་ནི་ཨིན་ཝ་རོན་མེན་ཊ་ཌེ་ཟེར་རིན་སིན་ཡོད་དེ་ནོག་ཧ་ལེ། ཀ་བོ་མ་ནེ་མ་ཁག་ཅན་ཞིག་ཡིན། དང་ཟེར་ཤེས་ལ་ལེ་འདི་ཀོ་རོ་ན་བྷའི་རས་ནད་ཙོགས་པོའང་ལེ་ང་ཏང་ཨིན་ཝ་རོན་མེན་ཊ་ངུན་ས་ཆུ་མེ་རླུང་ཚང་མ་ཙོག་པོ་བཅོས་མཁན་བོ་སྦས་ཏེ་ཡོང་སེ་ནང་ཟེར་ཏེ་བ་ལེ། ང་ཏང་མ་དར་ཨར་ཐི་ཕི་ཡ་རྩི་བ་མེད། ཏུ་རོ་སའི་ཕི་ཡ་རྩི་བ་མེད། ཆུ་ནང་ད་ལྷུང་སྤོ་ནང་ཚང་མ་ཙོག་པོ་བཅོས་སོང་བ་སང་དེ་ཀ་ནང་འདི་ནད་པོ་ཡོང་སེ་ནོག་ཟེར་མཁན་ནི་སྤེ་ར་འགྲུལ་འདུག་ག་ལེ། དེའོ་ཡིན་པ་སང་ན་དེ་ནི་དེ་རིང་ཞག་པོ་མ་ཁག་ཅན་ཞག་ཅིག་ང་ཏང་ཚང་མའི་ཕི་ཡ་མི་ནང་སེམས་ཅན་ནང་ད་ཅི་ས་ཐོག་ཆོག་ཨི་ཟུག་རིན་ཅན་ཞག་ཅིག་ཡིན་ཆེ་འདུག་ས་མ་རག། དེ་ཞག་པོ་ང་ཏང་ཡང་ཨིན་ཝ་རོན་མེན་ཊ་ཌེ་ཟེར་སེ་ལེ་བྲེ་ཤན་ཅིག་ཁྱོངས་སེ་བེ་ནར་ཅིག་བཏང་སེ་ལེག་ཅར་ཅིག་གསུམ་བཏང་སེ་མ་ཆ་ཧ་ལེ། དེ་ནི་སི་རི་ཡས་ལི་ནན་ཏེ་དེ་ནི་ང་ཏང་ཅིག་ཅིག་ད་ལེ་ང་ཏང་ཙམ་ཅིག་ང་ཏང་དགོས་འདོམ་ཡོད། དེ་ཡ་མེ་ནེ་མ་ན་ང་ཏང་ཡུས་མི་ཅོ་ཅེས་ཅའི་ཁར་ཇི་ཟ་ཅེས། བྷ་ར་ཏི་ཡ་ཇན་ཏ་པར་ཊི་གླེ་ལས་ཁུངས་སི་ཀ་དེ་རིང་འཛམ་གླིང་སྤྱིའི་ཟླ་ནེ་ཁོར་ཡུག་གི་ཞག་བི་ཇེ་པི་གླེ་ཁྲི་པ་རྡོ་རྗེ་དབྱངས་ཕྱུག་གི་བཞུགས་སི་ནང་ང་མེ་ཏོག་བཙུགས་ཅེས་དང་མཉམ་པོ་རྩི་ཡ་མཛད་དེ་ནོག། ཨི་ཏུས་བི་ཇེ་པི་ཁྲི་པའི་མི་མང་གུན་ལ་སྒོ་ལྕང་ལག་ཚུགས་གུན་སྐྱོབས་ཏེ་བོར་ཅེས་ལའང་ཞུ་བ་ཕུལ་ལ་མཛད་དོག། ཨི་ན་ཙོགས་ལ་དེ་རིང་གླེ་རྒྱང་སྟོན་ཁང་ངི་གྱང་སྐོར་རི་ནང་ང་ལས་བྱེད་པ་གུན་ནི་ལག་ཚུགས་བཙུགས་ཏེ་འཛམ་གླིང་སྤྱིའི་ཟླ་ནེ་ཁོར་ཡུག་གི་ཞག་རྩི་ཡ་མཛད་དེ་པིན། आज अंतर्राष्ट्रीय पर्यावरण दिवस के मौके पर दूरदर्शन केंद्र लेह में वृक्षारोपण का कार्य किया जा रहा है। དབྱར་དུས་སི་ནམ་ཟླའི་རིང་ལ་ལ་དྭགས་སི་ནང་ང་འདབ་ཆགས་མང་པོ་ཞིག་ཡུལ་ལི་ཁག་སྣ་ཚོགས་ནེ་ཡོང་ང་ནོག། འི་ནང་ནེ་བྱ་ཁྲུང་ཁྲུང་ཡང་ན་བླེག་ནེག་ཀྲེ་ཨིན་ཅིག་ཨིན་ནོག། མདང་དེ་རིང་ངི་འགྱུར་བ་སྣ་ཚོགས་སི་དུས་པའི་ནང་ང་འི་འདབ་ཆགས་ཀུན་ལའང་དཀའ་ལས་སྣ་ཚོགས་ཤིག་ཐོན་ཡོད་དེ་ནོག། Wildlife Conservation and Birds Club བི་ཁྲི་པ་བློ་བཟང་བི་ཤུ་དེ་དེ་རིང་འཛམ་གླིང་སྤྱིའི་ཟླ་ནེ་ཁོར་ཡུག་གི་ཞག་རྩིའི་སྐབས་ལ་དྭགས་གཞུང་མངའ་སྡེའི་ནང་ང་བྱ་ཁྲུང་ཁྲུང་དཀར་མོ་སི་ཊེཊ་བར་ཌི་ཚུལ་ལ་ངོས་འཛིན་མཛད་ཅེས་ལ་ཞུ་བ་ཕུལ་ལ་མཛད་དེ་ཅིག་གི་ཟུག་མོལ་ལ་མཛད། World Environment Day ཨིན་ནོག། འཛམ་གླིང་ཟླ་ནེ་འབྱུང་བའི་ཞག་ཅིག་ཚུལ་ལ་རྩིན་ཅིག་ད་ཨིན་ནོག། ག་ཟུག་འཛམ་གླིང་ཡོངས་ལ་རྩིན་ཅིག་ཨིན། ང་ཏང་ལ་དྭགས་ལ་ནི་ཊི་ལ་ཨེཌ་མི་ནིས་ཊྲེ་ཤན་ནང་ང་ཏང་ཧེལ་ཐ་ཀའུན་སིལ་ནང་ང་ཏང་ལ་དྭགས་སི་ཨེཌ་མི་ནིས་ཊྲེ་ཤན་ནི་སང་རྩིན་ཅིག་ད་ཨིན་ནོག། སྒེར་རི་ཚོགས་པ་ཚང་མའི་སང་རྩིན་ཅིག་ཨིན་ནོག། དེ་ནེ་ང་ཡ་Wildlife Conservation and Birds Club of Ladakh ཡང་ན་ལ་དྭགས་འདབ་ཆགས་ཚོགས་པའི་ཕྱོགས་ནང་དེ་ནེ་World Environment Day རྩིན་ཅིག་ཡོད། ད་དེ་རིང་ཞག་བཟང་པོའི་ཞག་ག་ང་ཡི་ UT administration ནང་ལ་དྭགས་ཧིལ་ཀའུན་སིལ་ལེ་གཉིས་ཀ་པྲོ་པོ་ཟལ་ཅིག་ཕུལ་ཅེས་ཨིན། ལ་དྭགས་སི་སི་ཊེཊ་བཱརཌ་UT་ལ་དྭགས་སི་སི་ཊེཊ་བཱརཌ་ང་ཏང་བྱ་ཁྲུང་ཁྲུང་བོར་ཞུས་ཏེ་མཁས་པ་མང་པོའི་པྲོ་པོ་ཟལ་སལ་ཏེ་ཡང་ཡོད་འགྲོ། ཉེ་ཞ་མཁྱེན་མཁྱེན་པ་ནོག་སྔ་ལ་ང་ཏང་ཇམ་མུ་ཀ་ཤི་མིར་ཡང་ཡོད་ཡང་མཉམ་པོ་ཇམ་མུ་ཀ་ཤི་མིར་སི་ཊེཊ་བཱརཌ་པོ་དེ་ནི་བྱ་ཁྲུང་ཁྲུང་ཨིན་པིན། ད་ང་ཏང་སོ་སོ་ UT་ལ་དྭགས་ལ་བསྡད་སེ་སྟིང་ན་ང་ཏང་རང་ཐོབ་པའི་ཐོབ་ཐང་ནོག་འོས་པ་ནོག་ང་ཏང་བྱ་ཁྲུང་ཁྲུང་པོ་ང་ཏང་ལ་དྭགས་སི་སི་ཊེཊ་བཱརཌ་པྲོ་པོ་ཟལ་ཏེ་དེ་ནི་ང་ཏང་ཨོ་ཕི་ཤལ་ལི་སེང་ཤན་ཅོ་ཅེས། དེ་རིང་འཛམ་གླིང་སྤྱིའི་ཟླ་ལའི་ཁོར་ཡུག་གི་སྐབས་འབྲུག་གཞོན་ནུ་ལྷན་ཚོགས་སི་སྐུལ་མའི་ཀ་ནུབ་ར་བྱང་ཐང་དང་སྐོར་ཟོག་ཀུན་ནི་ནང་ང་ཁོར་ཡུག་དང་འབྲེལ་ཏེ་མཛད་སྒོ་ཞིག་གི་གྲ་སྒྲིག་མཛད་དེ་ནོག། ཨེ་ན་ཙོགས་ལ་ལེ་ནང་ང་ལྕོག་ལམ་ས་བདེ་སྐྱིད་ཚལ་ཤེ་གོང་མ་དང་གཞན་ན་ས་མང་པོ་ཞིག་ག་གཙང་སྦྲའི་ལས་འགུལ་གྲ་སྒྲིག་མཛད་དེ་མཆོད་རྟེན་ཀུན་ལ་དཀར་རྩི་ཞུ་བ་མཛད་དེ་ནོག། ཨེ་ན་སྐབས་སྤྱན་འདྲེན་དགོན་པའི་དགེ་འདུན་ནི་དགོན་པའི་མཐའ་འཁོར་གཙང་མ་མཛད་དེ་འཛམ་གླིང་སྤྱིའི་ཟླ་ལའི་ཁོར་ཡུག་གི་ཞག་རྩི་མཛད་དེ་པིན། དེ་རིང་ཡང་འབྲུག་པ་ཨེ་སོ་སི་ཨེ་ཤན་ནུབ་ར་ཡན་ལག་གི་ཕྱོགས་ནས་ནུབ་རའི་སྐམ་ཕུག་གི་ནང་ང་མི་མང་ཀུན་ནི་སྒོ་ལྕང་ལག་བཙུགས་བཙུགས་ཅེས་དང་མཆོད་རྟེན་ཀུན་ལ་དཀར་རྩི་ཞུ་ཅེས་དང་མཉམ་པོ་འཛམ་གླིང་སྤྱིའི་ཟླ་ལའི་ཁོར་ཡུག་གི་ཞག་རྩི་མཛད་ཏོག། ཡང་སྟིང་མཇུག་པའི་ཀ་ཡུལ་པ་ཀུན་ལ་ཁོར་ཡུག་གཙང་མ་བོར་ཅེས་དང་ཨི་ཞག་རྩི་ཅེས་སི་གནད་དོན་ཀུན་ནི་སྐོར་ལ་གསུང་བཤད་དང་མཛད་དེ་པིན། དེ་རིང་ལ་དྭགས་ཨི་ཀོ་ལོ་ཇི་ཀལ་ཌེ་ཝེ་ལོབ་མེནཊ་གུ་རུབ་དང་ GB Pant Institute of Himalayan གཉིས་ཀའི་ཟུང་འབྲེལ་ལ་འཛམ་གླིང་སྤྱིའི་ཟླ་ལའི་ཁོར་ཡུག་གི་ཞག་རྩི་མཛད་ཏོག། ཨི་སྐབས་རི་ཇི་ནལ་ཝའིལ་ཌ་ལའིཕ་ཝར་ཌེན་ཌེ་བིཌ་སུལ་ཏཱན་དང་ GB Pant Institute ཌོག་ཊར་སུ་རེཤ་ར་ན་ཀུན་ནི་ཨི་ཞག་རྩི་ཅེས་སི་གནད་དོན་ཀུན་ནི་སྐོར་ལ་གསུང་བཤད་མཛད་ཏོག། རྒྱལ་ཡོངས་གསོ་རིག་ཞིབ་དཔྱོད་ཚོགས་སྡེ་ལེ་དེ་རིང་འཛམ་གླིང་སྤྱིའི་ཟླ་ལའི་ཁོར་ཡུག་གི་ཞག་གི་སྐབས་ཊྲཱནས་ཧི་མ་ལ་ཡ་ཧར་བལ་གར་ཌེན་ཕེ་ཀ་ལག་བཙུགས་དང་ས་སྤོས་སྣ་ཚོགས་ཤིག་བཙུགས་ཅེས་དང་མཉམ་པོ་ཨི་ཞག་པོ་རྩི་མཛད་དེ་པིན། ཨི་དུས་ཌའི་རེག་ཊར་ཨིན་ཅརཇ་པདྨ་འགྱུར་མེད་དེ་ཨི་ཞག་རྩི་ཅེས་སི་གནད་དོན་ཀུན་ནི་སྐོར་ལ་གསུང་བཤད་མཛད་དེ་པིན། Institute for Sowa Rigpa, ཏེ་ནེ་ང་ཏང་སེ་ལེ་བྲེ་ཊིང་བཱ་ཡོ་ཌའི་ཝར་སི་ཊི་ཟེར་ཏེ་དེ་རིང་ང་ཨི་ཧར་བལ་གར་ཌེན་ནི་ཀ་ཏེ་ནེ་ང་ཨི་མེ་ཌི་སི་ནལ་པ་ལཱནཊ་སྣ་ཚོགས་ཤིག་ནང་ཏེ་ནེ་ང་ཏང་ལ་དྭགས་སི་ནང་ཙམ་ཞིག་ཤིང་ཏོག་ཡ་མ་ནེ་ང་ཏང་ཕིའུལ་ཝུཌ་ཡོང་བ་ལེ་ཏེ་ཚང་མ་ང་ཨི་དེ་རིང་ཨི་ཀ་པ་ལཱན་ཊེ་ཤན་ཅོས་ཏེ་ཡ་ལེ། ཨ་རའུནཌ་ང་ཨི་ 400 500 ང་ཨི་ནི་ཤིང་ཏོག་ཀུན་མང་ཆེ་ང་ཨི་ཅོས་ཏེ་ཡ་ལེ། ཏེ་ནང་པོ་མ་ནུ་རུ་སྟ་ཟེར་ཙོགས་ཏེ་ནེ་ང་ཨི་ཚེ་པད་ཟེར་ཙོགས་ཏེ་ནེ། J&K State Legal Services Authority ཀ་ནང་བཞིན་ District Legal Services Authority ལེ་ཕྱོགས་ནས་དེ་རིང་ District Court Complex དང་མེ་ལོང་ཐང་ངི་ཀ་ District Legal Services Authority ཁྲི་པ་རན་བིར་སིང་ཇས་རོ་ཊི་དབུ་བཞུགས་སི་ནང་ང་སྒོ་ལྕང་ལག་བཙུགས་བཙུགས་ག་མཛད་དེ་འཛམ་གླིང་སྤྱིའི་ཟླ་ལའི་ཁོར་ཡུག་གི་ཞག་རྩི་མཛད་ཏོག། ཨི་དུས་ District Court Complex ལེ་ལས་བྱེད་པ་ SDRF ལས་བྱེད་པ་དང་ PLV ཡང་ན་ Paralegal Volunteers ཀུན་ཡང་ཁག་ལེན་ན་མཛད་དེ་པིན། ཀ་ས་ཏ་ཡི་པར་བ་ན་པར་སེང་ཆུང་ཞིག་སྟིང་ནེ་གནས་ཚུལ་ཀུན་དང་པོ་ཡང་སྐྱར་མཇལ་ལེན། དེ་རིང་ཨ་ཅི་ན་ཐང་སྒམ་ཡུལ་པ་ཀུན་ནེ་ཨ་ཅི་ན་ཐང་ནང་ང་སྐྱབས་རྗེ་བ་ཀུ་ལ་རང་གྲོལ་ཉི་མ་རིན་པོ་ཆེ་འཁྲུངས་སྐར་ 42 པ་རྩི་ཡ་མཛད་དེ་ནོག། གཙོ་གཞུང་ངི་བློན་པོ་ཟུར་པ་དང་ཊེ་རི་ཊོ་རི་ཡལ་ཀོང་རེས་ཀ་མི་ཊི་ཁྲི་པ་ངག་དབང་རིག་འཛིན་ཇོ་རེ་ལ་དྭགས་གཞུང་མངའ་སྡེའི་ལེཕ་ཊེ་ནེནཊ་ག་ཝར་ནར་ཨར་ཀེ་མ་ཐུ་རི་མཚན་ནི་ཀ་དྲན་སྐུལ་ལི་ཞུ་ཤོག་ཅིག་ཕུལ་ཏེ་བློན་པོ་ཟུར་པ་སྐུ་གཤེགས་པི་རྣམ་རྒྱལ་གྲོངས་པའི་སྟིང་ནེ་ཁོང་ང་སྟིང་མཇུག་གི་གདན་སྐལ་རྩི་བ་ཅན་ཞིག་ཕུལ་མི་ཐུབ་ཅེས་པའི་ཀ་སྐྱོ་མོ་མངོན་བཅོས་མཛད་ཏོག། ཡང་ཨི་ནང་ང་གཞུང་རྩིས་གྲ་སྒྲིག་པའི་ཕྱོགས་ནེ་ཆད་ལྷག་ཆེན་མོ་ཆ་བཅུག་སྟེ་ནོག་ཟེར་ཏེ་ཉེས་འགེལ་ཀ་ལ་མཛད་ཏོག། སྐུ་ཞབས་རིག་འཛིན་ཇོ་རེ་པི་རྣམ་རྒྱལ་སྐུ་མདུན་ནེ་ལ་དྭགས་ལ་ཞབས་ཏོག་གང་ཤན་ཞུ་མཁན་ནི་སྐོར་ཀུན་འཕྲོ་མཐུད་ཀྱིན་ཅིག་ལ་དྭགས་ལ་ཤེ་ཌུལ་ཊྲའིབ་བི་ཚད་ཐོབ་བཅུག་ཅེས་དང་ལ་དྭགས་རང་སྐྱོང་ཚོགས་པ་བཙུགས་ཅེས་སི་ནང་ང་སྐུ་གཤེགས་པི་རྣམ་རྒྱལ་ལི་བཀའ་དྲིན་བརྗེད་ཅེས་མེད་དེ་ཨིན་ནོག་མོལ་ལ་མཛད། ཡང་ཏེ་ཀུན་སྣང་ངི་ནང་ང་བོར་ཏེ་སྐུ་གཤེགས་སི་དྲན་གསོའི་ནང་ང་དྲན་རྟེན་བཞེངས་ཅེས་ལ་ཞུ་བ་ཕུལ་ལ་མཛད་ཏོག། ཨིན་ན་ཙོགས་ལ་ནུབ་རའི་ MLA ཟུར་པ་བདེ་ལྡན་རྣམ་རྒྱལ་ལི་ལ་དྭགས་གཞུང་མངའ་སྡེའི་ལེཕ་ཊེ་ནེནཊ་ག་ཝར་ནར་ཨར་ཀེ་མ་ཐུ་རི་མཚན་ནི་ཀ་དྲན་སྐུལ་ལི་ཞུ་ཤོག་ཅིག་ཕུལ་ཏེ་སྐུ་གཤེགས་པི་རྣམ་རྒྱལ་ལི་དྲན་གསོའི་ནང་ང་ལ་དྭགས་གཞུང་མངའ་སྡེའི་ནང་ང་གེ་ཛེ་ཊེཌ་ཧོ་ལི་ཌེ་ཡང་ན་གུང་སེང་ངི་ཁྱབ་བསྒྲགས་མཛད་དགོས་མོལ་ཏེ་ཞུ་བ་ཕུལ་ལ་མཛད་ཏོག། མ་ཧཱ་བོ་དྷི་ཨིན་ཊར་ནེ་ཤ་ནལ་མེ་ཌི་ཊེ་ཤན་སེན་ཊར་བཙུགས་ག་མཛད་མཁན་དགེ་སློང་སངྒ་སི་ནི་དེ་རིང་གསར་སྤེལ་ཚོགས་པ་ཞིག་འབོད་ད་མཛད་དེ་ལ་དྭགས་སི་ནང་ང་ཀོ་བིཌ་ 19 ནི་འགོག་ཐབས་སི་ཕིའ་ཕྱག་ལས་མཛད་མཁན་ཚང་མ་སྟོན་ད་མཛད་ཏོག། ཡང་ལོག་ཌའུན་ནི་རིང་ལ་མ་ཧཱ་བོ་དྷི་ཨོན་ལའིན་ཕྱག་ལས་མཛད་མཁན་ནི་སྐོར་ཀུན་ནི་ཀ་འཕྲོ་མཐུད་ག་མཛད་ཏོག། མི་མང་ཚང་མ་ཏེ་ནང་ནང་དག་སི་ཀོ་རོ་ན་བའི་རས་ཀོ་རོ་ན་ཕའིཊ་ཝ་རི་ཡར་ཞུན་ཧ་ལེ། ཀོ་རོ་ན་ཕའི་ཊར་ཀོ་རོ་ན་ཝ་རི་ཡར་ཞུན་གོ་མེན་ནི་སར་ཀ་རི་ལས་བྱེད་པ་ཨིན་འགྲོ་ཞུ་ཡ་མེ་ཌི་ཀལ་ལི་ཁཱས་ཀར་ང་དང་ཌོག་ཊར་ནརས་ཡང་ཝོ་ལན་ཊི་ཡར་ཚང་མ་ལེ། པོ་ལིས་སི་ལེ། པོ་ལིས་ཚང་མ་ཨིན་ན་མང་ཆེ་ལེ་ཌོག་ཊར་གུན་པོ་ལིས་གུན་གོ་མེན་ནི་ཕྱག་ལས་ཁོང་ངི་ཇ་བབ་དཱ་རི་ནང་རེས་པོན་སི་བི་ལི་ཊི་མང་ང་ཡོད་དེ་འདུག་ཞུ། དེ་ན་ཙོགས་ལ་ཙམ་ཅིག་ཨིན་ཌི་བི་ཇུ་ཨལ་ཡོད་དོ་NGO ཚོགས་པ་ཙམ་ཅིག་ཡོད་ནང་ ཏེ་ནེ་འི་ཀོ་རོ་ན་ཟེར་ཁན་ནི་ནད་པོ་མེད་ཁན་ཅོ་ཅེས་སི་ཕིའ་ཡོངས་སུ་ནད་གདོན་རྒྱལ་ཅུག་ཅེས་སི་ཕིའ་ཏེ་ཕྱག་ལས་མཛད་ཁན་རང་རང་མི་ཚེ་རིན་ཅན་ངོ་རིས་སི་ཀ་སལ་ཏེ་ཧ་ལེ། ཕྱག་ལས་མཛད་ཁན་ཚང་མ་སྙིང་ཐག་པ་ནེ་ཐུགས་རྗེ་ཆེ་བཀའ་དྲིན་ཆེ་ཞུ་ཡིན་ལེ། ཨི་ན་ཏོས་ལ་རྒྱལ་ཡོངས་སང་ག་ཚེ་ནེ་ལ་དྭགས་སི་དབུ་སྐྱོང་རྒན་པ་དང་བློན་པོ་ཟུར་པ་པི་རྣམ་རྒྱལ་སྐུ་མདུན་ཧུན་མེད་ལ་གྲོངས་ཤེས་པའི་ཀ་ཐུགས་ཚེར་མངོན་ཅོ་མཛད་དེ་ཅིག་ཁོང་ངི་ནང་མི་གུན་དང་མཉམ་པོ་སེམས་གསོ་ཅུག་ག་མཛད་དོ། ལ་དྭགས་སི་ཡོད་དོ་མེད་དོ་ལི་ཌར་ཅིག་མཁས་པ་ཞིག་མ་རྒྱལ་ལ་ཞིག་ཅི་ས་ཐོག་གི་ཕྱོགས་ན་མ་ནེ་སེམས་བཟང་པོའི་ཐོག་ནེ་ཟེར་ན་ཏེ་ནེ་ཁོ་རང་ཚང་མ་ནང་མཐུན་མོ་ཡར་མོ་ཡོད་ཁན་ཅིག་ཏེ་ནེ་ལས་འཇོན་པོ་ཟེར་ཁན་ཅིག་ཞུ་ན་ལི་ཌར་དྲག་པོ་ཞིག་ང་ཏང་པི་རྣམ་རྒྱལ་སྐུ་མདུན་མདང་ཅིག་གྲོངས། ཁོང་གི་གྲོངས་ཤེས་པའི་ཀ་ཁ་ལི་ཁོང་རང་ཕེ་མི་ལི་མེམ་བར་གུན་ནི་ཕིའ་ལོས་ཆེན་མོ་མ་ཚད་པའི་ནང་པ་ཚང་མ་མ་ཚད་པའི་ལ་དྭགས་པ་ཚང་མའི་ཕིའ་མ་ཧྲན་ཏེ་ལོས་ཤིག་ཨིན། ལ་དྭགས་པ་ཚང་མ་མ་ཚད་པའི་ཧིའུ་མེ་ནི་ཊི་ཡ་ལོས་ཤིག་ཨིན། ཏེ་ནེ་ཁོང་ཙོགས་སི་མི་ཡང་མ་ནེ་ཅི་ས་ཐོག་གི་ཕྱོགས་ན་རྒྱལ་ལ་ཞིག་མི་ཉུང་ཙེ་ཡོད་པའི་ནང་ན་ལེ། ཏེ་ནེ་ང་ཞ་མ་བུ་དི་མེམ་བར་ལྷན་རྒྱས་གུན་ནི་ཕྱོགས་ནེ་ཁོང་གྲོངས་ཁན་ནི་སེམས་ལ་ཞི་བདེ་ཐོབ་ཅེས་ཏེ་ནེ་ཡང་ཆོས་སི་ལམ་མི་ཀ་ཡར་རྒྱས་སོང་སེ་མགྱོགས་པ་ཁོ་རང་འཇིག་རྟེན་འཁོར་ལོའི་ནང་བུད་ཅེས་ཡ་ནིར་བཱ་ན་ཟེར་ན་སངས་རྒྱས་ཤེས་སི་ས་བ་སྨོན་ལམ་བཏབ་ཨིན། ལ་དྭགས་ཡོངས་ཀྱི་དགོན་པ་ཚོགས་སྡེའི་ཕྱོགས་ནེ་ལ་དྭགས་སི་དབུ་སྐྱོང་རྒན་པ་དང་ཡུལ་ལ་ཚ་ན་ཅན་དང་ཞབས་ཏོག་ཞུ་ཁན་བློན་པོ་ཟུར་པ་པི་རྣམ་རྒྱལ་གྲོངས་ཤེས་པའི་ཀ་ཐུགས་ཚེར་དང་མྱ་ངན་མངོན་ཅོ་མཛད་དོ། ཡང་ཁོང་ངི་ནང་མི་གུན་ལ་སེམས་གསོ་དང་གྲོངས་ཁན་ནི་སེམས་ཉིད་ལ་བདེ་བ་ཐོབ་ཅེས་ལ་སྨོན་ལམ་མང་མཛད་དོ། ཨི་མཱ་མིཡ་མི་ཤན་སྐུལ་ཆུ་ཤོད་དི་ཕྱོགས་ནེ་འབྱོར་ཁན་ནི་གསར་སྤེལ་ཡི་གེ་ཞིག་ནང་བཞིན་ཨིས་ལ་མིག་རི་པབ་ལིག་ཨོཕ་ཨི་རན་ཚུགས་ཀ་མཛད་ཁན་ཨ་ཡ་ཏུ་ལ་ཨ་ཟ་མ་ཨི་མཱམ་ཁོ་མེ་ནི་གྲོངས་ཞག་31པ་རྩིས་སྐབས་དེ་རིང་ཨོན་ལའིན་སབ་མིཊ་ཅིག་ཚོགས་ཏོག། ཀ་བོའི་ཚོགས་གཙོ་Chief Representative of Wilayat-e Faqih Hojjatul Islam wal Muslimin I K Mehdi བཞུགས་ཏེ་ཡོད་པིན། འི་ཚོགས་པའི་ནང་ཨན་ཇུ་མན་ཨི་མཱ་མིའི་ཁྲི་པ་ཨ་ཤྲབ་ཨ་ལི་བ་ཤ་ཡང་ཁག་ནེ་ན་མཛད་དེ་ཨིན། ཡང་ཁོང་ངི་ཨི་མཱ་མིཡ་སོ་སའི་ཊི་ཡོན་ཏན་ནི་སྐོར་ལ་ཕྱག་ལས་གང་ཤན་མཛད་ཁན་བ་སྟོད་ད་མཛད་ཏོག། གཞན་ཨོན་ལའིན་གསུང་བཤད་སྩལ་ཁན་གུན་ནི་ཁྲོད་ཨལ་ཧཇ་ཤེག་གུ་ལམ་ཧ་དི། ཤེག་ནཟིར་ཨཧ་མད་ཤ་རི་ཕི། སའིད་ཟ་ཧིད་ཨ་ལི། ཌོག་ཊར་བློ་བཟང་ཚེ་རིང་དང་པྲོ་ཕེ་སར་ན་སིར་ཤེ་བ་ནི་གུན་ནང་བཞུགས་ཏེ་ཡོད་པིན། ལ་དྭགས་རང་སྐྱོང་ཚོགས་པའི་སྡེ་དཔོན་གཞོན་པ་ཚེ་རིང་བསམ་གྲུབ་པས་ལག་བཟོ་དང་འཐག་བཟོའི་ལས་ཁུངས་སི་ཡར་རྒྱས་སི་འཆར་གཞི་སྣ་ཚོགས་སི་ལྟ་རྟོག་ཚད་ལེན་ཅེས་སི་ཕིའ་ཚོགས་པ་ཞིག་འབོད་ད་མཛད་ཏོག། འི་སྐབས་སྡེ་དཔོན་གཞོན་པས་གླེ་ནང་རང་སྐྱོང་ཚོགས་པའི་ལག་བཟོའི་ཁྲོམ་ཞིག་ལྡི་ལི་ཧ་རི་ལྡན་ནི་ཀ་ཐབས་འདིང་ཅོ་ཨིན་ཡོད་ཁན་ནི་སྐོར་ལ་བཤད་ད་མཛད། ཁོང་ངི་འི་ཁྲོམ་སི་ཕིའ་ཀེ་པེགས་བ་ཇེཊ་རི་ནང་ལོགས་ཀ་སྒོར་འབུམ་65 བོར་ཏེ་ཡོད་ཁན་ནི་སྐོར་ལའང་བཤད་ད་མཛད་དེ་ཨིན། ལ་དྭགས་རང་སྐྱོང་ཚོགས་པའི་ཡོན་ཏན་ནི་སྐོར་རི་འཛིན་སྐྱོང་དཀོན་མཆོག་བསྟན་འཛིན་ནི་བཀའ་ནང་བཞིན་བྱང་ཐང་ངི་ཡུལ་ལྗོངས་སྣ་ཚོགས་ཤིག་དཔེར་ན་གོ་ཟོག་ཅུ་མུར། ཏེ་ག་རྫོང་སུམ་མདོ་ཨང་ཀུང་དང་ས་མ་ཙོགས་སི་ཡུལ་གུན་ནི་ནང་ང་སློབ་གྲྭ་ཁང་ངི་ལས་བྱེད་པ་གུན་ནི་སློབ་ཕྲུག་གུན་ནི་ཕིའ་ལོག་ཌའུན་ནི་རིང་ལ་ཧོམ་ཝརཀ་ཡང་ན་ཁང་ལས་གུན་རེ་བོ་རེ་བོ་ཚུགས་པ་ལེབ་ཅུག་ག་མཛད་དེ་ནོག། ཡང་འི་ཞབས་ཏོག་སལ་ཅེས་པོ་VEC པུ་གེ་ཚང་མའི་ཚབ་ཞུས་ཏེ་ཡོན་ཏན་ནི་སྐོར་རི་འཛིན་སྐྱོང་DEPO ཧེཌ་མཱས་ཊར་དང་དགེ་རྒན་གུན་ལ་འི་ཞབས་ཏོག་སལ་ཅེས་པོ་ཐུགས་རྗེ་ཆེ་ཞུ་བ་མཛད་དོ། ལ་དྭགས་སྨན་སྦྱིན་ཚོགས་པ་ཡང་ན་Ladakh Medical Aid Society ཕྱོགས་ནེ་ཀོ་ཝིཌ་19ནི་འགོག་ཐབས་སི་རོགས་སི་ཕིའ་LG Relief Fund ནང་ང་སྒོར་37000་ལ་བིངས་ཏེ་ཕྱག་ལས་མཛད་ཁན་ཌོག་ཊར་དང་ནརས་གུན་ནི་ཕིའ་ཁ་རས་དང་སེ་ནི་ཊའི་ཟར་གུན་བགོས་ཏེ་སལ་ལ་མཛད་དོ། རིའི་སེམས་ཅན་ནི་སྐོར་རི་ལས་ཁུངས་སི་ཕྱོགས་ནེ་གྲ་སྒྲིག་མཛད་དེ་ཡོད་ཁན་བའི་ཡོ་ཌའི་ཝར་སི་ཊི་ཌེ་འགྲན་བསྡུར་རི་ཕིའ་སྙན་ཞུ་ཕུལ་ཅེས་སི་སྟིང་མཇུག་གི་ཞག་ཇུན་ནི་ཚེས་14ཚུགས་པ་སྐྱེད་དེ་ནོག། ཊེ་ཌི་ཤ་ནལ་ནོ་ལེཇ་ཌོ་ཀུ་མེན་ཊེ་ཤན་ནི་ཕིའ་ལོ་13ནེ་30ཚུགས་པ་ཡོང་དགོས་ཏེ་ནོག། ཞིབ་གསལ་མོ་བཱའིལ་ནམ་བར་8491864219ནི་ཀ་ཐུགས་རྒྱུས་མཛད། ཨལ་ཅི་དགོན་པའི་ཀ་དེ་རིང་ཨལ་ཅི་སྒྲུབ་གླིང་ཚོགས་པའི་འཐུས་མི་གུན་དང་ཨལ་ཅི་འགོ་པ་དང་འཐུས་མི་གུན་ནི་སངས་རྒྱས་ཐུགས་རྗེ་ཅན་ནི་དུས་ཆེན་གསུམ་འཛོམས་ཡང་ན་4པའི་15འི་མཛད་སྒོ་བསྡུས་པ་ཞིག་སོ་ཤལ་ཌིས་ཊེན་སིང་བོར་ཅེས་དང་མཉམ་པོ་རྩི་ཡ་མཛད་དོ། ཟངས་དཀར་རི་ཕན་བདེ་སྐོར་རི་འཛིན་སྐྱོང་ཕུན་ཚོགས་བཀྲ་ཤིས་ཕྱོགས་ནེ་འབྱོར་ཁན་ནི་གསར་སྤེལ་ཡི་གེ་ཞིག་ནང་བཞིན་ཀར་གིལ་རྫོང་ངི་2021གི་འཐབ་འཛིང་ངི་ནང་ང་གླེ་ནང་ང་ཟངས་དཀར་ས་རའི་ཚད་བརྟག་ཅེས་སི་ཕིའ་འབུམ་30་དང་ཡང་ཀར་གིལ་ལི་ནང་ང་ཟངས་དཀར་ས་རའི་ཚད་བརྟག་ཅེས་སི་ཕིའ་འབུམ་40འི་གནང་བ་ཐོབ་སྟེ་ཡོད་ཁན་ནི་སྐོར་ལ་ཤད་ད་མཛད་དེ་ནོག། ཨིན་ན་གུན་དང་མཉམ་པོ་དེ་རིང་ངི་གནས་ཚུལ་ཐོན། ཇུ་ལེ།